ମାମୁ ଗୋ, ମୁଇଁ ତାକର ମାଇକେ ଆନି ଦେବାଟା ଦେମି ଗୋ ପିଲା। ହଁ। ହେଲେ ମୁଇଁ ଗୁଟେ ପ୍ରଶ୍ନଟେ ପଚରାମି, ସେମାନେ ଯଦି ମୋର ଉତ୍ତର ଦେଇ ପାରବେ। ତୁଇ କା ପ୍ରଶ୍ନ ଜାନିଛୁ ରେ? ଆର୍ ମତେ କେନ୍ତା ବାନି ଦେଲ ରେ? ତ ଇଏ ପରେ ପ୍ରଶ୍ନ କହେବା। ବାନିଲା ବେଲେ ମନେ ଲାଗୁଥିଲା। କହ ତ, କହ ତ, କହ ତ। ବାବୁ ଗୋ। ହଁ। ମୁଇଁ ତମକୁ ଗୁଟେ ପ୍ରଶ୍ନ ପଚରାମି, ତମେ ଯଦି ସେଥିର ଉତ୍ତର କହି ପାରବ ବେଲେ ମୁଇଁ ତମର ମାଇକେ ଯାଇକରି ଆନି ଦେମି ଗୋ ପିଲା। ଆଗୋ, ତୁମେ କାଁ ଥିଲ ଇନେ? ଏଡ଼େ ଏଡ଼େ ଚିଠି ମାନେ ମୁଇଁ କହୁଛେଁ, ତମରଟା ଗୁଟେ ନାଇଁ କହିପାରେ। ହେ ଚିଠିଟା ଅଲଗାଟା, ମୋରଟା ଡାଏରୀଟା ଯେ। ହଁ, ତୁମେ ଯାହା ପଚରଉଛ ପଚର। ପିଲା, ହଁ। ତମର ଦୁତିକେ କିଛି ନାଇଁ ଜାନି ବୋଲବୁ। ଏ, ମାହେଲେ ମୁଇଁ ଜାନି ଜାନି କରି ବୁଢ଼ୀ ହେନି ନ ଗୋ। ଆର୍ କାଁ ଜୁଆନ ହେମି? କିଏ ରେ ତତେ ବୁଢ଼ୀ ବୋଲୁଛେ? କିଏ ବୋଲୁଛେ? ତୁଇ ତାରେ କହୁଥିଲୁ ଏଛେନ୍, ଅପରେଟର ବି କହୁଛେ। ଅପରେଟର କାଁ ନ କହେଲା, ମୁଇଁ କହିଛେଁ, ମୁଇଁ ନା ଗୋ, ମୁଇଁ। ତୁଇ କାହିଁ କହିପାରୁ? ତୋର ଟୁଲେ ପୁଖରା ନି ଯା। ହେଁ? କହିପାରବୁ ହେନ୍ତା ବୋଲି? ବାବୁ ଗୋ, ହେନ୍ତା ହେଲେ ଶୁଣୁଥ ଗୋ। କହ ଗୋ। ଆଗୋ ଶୁଣ ଶୁଣ କଳା କାହ୍ନୁ ଗୋ, ତୁମେ ଶୁଣ ଦେଇ ମନ। ଦେ, ହଲେଇ ଦେ, ହଲେଇ ଦେ। ଆଗ ପ୍ରଶ୍ନ ଏକ ପଚାରିବି ଗୋ, ବାବୁ ଦେବ ଗୋ ପ୍ରମାଣ। ବାବୁ ଗୋ। ହଁ। ଏଟା ହଉଛି ସେ ତ୍ରେତୟା ଯୁଗର କଥା ଗୋ। ହଁ ଗୋ, କହ। ଆଗୋ ରାବଣକୁ ମାରି ତୁମେ ଗୋ ଅଯୋଧ୍ୟା ଆସିଲ। ଆରେ! ସୀତାକୁ ଅଗ୍ନିରେ ଦେଇ ଗୋ କି କର୍ମ କରିଲ? ଯେତେବେଲେ ତମେ ରାବଣକେ ବଧ କରି କରି ତମର ଅଯୋଧ୍ୟାପୁରକେ ଫେରି ଆସିଛ, ସେ ଜାଗାରେ ଯେତେବେଲେ ସୀତାକୁ ତମେ ଅଗ୍ନି ପରୀକ୍ଷା ଦିଅ ବୋଲିକରି ବାଧ୍ୟ କରିଛ ଗୋ, ସେମାନେ ଅଗ୍ନି ପରୀକ୍ଷା ଦେଇକରି ସେମାନେ ନିଆଁ ଭିତରେ ପ୍ରବେଶ କଲେ। ଏଟା ହଉଛି ତ୍ରେତୟା ଯୁଗ, ନାଇଁ କେଁ? ହଁ। ହେଁ? ଆଗୋ ଅଗ୍ନିରୁ ଯେ ସୀତା ମାତା ଗୋ କାହିଁ ଯାଇଥିଲେ? ଦ୍ୱାପରରେ ସେହି ସୀତା ଗୋ କେଉଁ ନାମ ହେଲେ? ଯେତେବେଲେ ସେ ସୀତା ଅଗ୍ନି ଝାସରେ ଦେଇଥିଲେ ସେନା ଅଗ୍ନି ପରୀକ୍ଷା, ସେନୁ ଯାଇକରି ସେମାନେ ଦ୍ୱାପର ଯୁଗରେ କାଁ ନାଁରେ ଜନ୍ମ ହେଇଥିଲେ? ବାବୁ ଗୋ, ହଁ। ପୁରାଣେ ପ୍ରମାଣ ଦେବ ଗୋ ଆଗ ନନ୍ଦର ବଳା। ଅଧମ ଚାଣ୍ଡାଳ ଏହା ଗୋ ଗୀତରେ ଲେଖିଲା। ବାବୁ ଗୋ, ହଁ। ଇ ପ୍ରଶ୍ନର ଉତ୍ତର ଯଦି ଦେଇ ପାରବ, ତାହେଲେ ମୁଇଁ ତମର ମାଇକେ ଯାଇକରି ଆନିଦେମି ଗୋ ପିଲା। ବାବୁଲୁ। ନହେଲେ I am not going to Radha ମାଇରପୁରକେ, ବଟ ଯାଇକରି ସ୍ଲିପିଂ ୱେଲ୍। ନା ଗୋ, କାକି, କାକି ବୋଲସି, ବଡ଼େଇ, ବଡ଼େଇ ନେଗା। ଡାର୍ଲିଂ। ଆଗୋ। କାଁ ହେଲା ଗୋ? କେଭରୁ ପଢ଼ିଛ? ମୁଇଁ କେଭରୁ ପଢ଼ତି କାଏଁ? ମତେ ଟିକେ ପଢ଼ ରେ ମା, ମତେ ଶିଖବା ଲାଗି ବଡ଼ା ଇଚ୍ଛା ରେ ଲାଗୁଛେ। I don't like you. ହଁ? ତ ଲାଇକ୍ ନି ଲାଗେ। ମା। ୟା, ୟା। ୟା, ୟା। ଆୟୋ ବା। ବେଶୀ ଇଂଲିଶ କହୁଛେ। ରେସ୍ପେକ୍ଟ ବଡ଼ କରିତେ ବେନ୍। Don't tell me you English, okay? କରତେ। ଏ ମା ଗୋ, ଇଠି ରେଣ୍ଡ ରେଣ୍ଡ ନାଲ। ନାରା କରନ୍ଦ ବାକରେ। ଦେଖୁଛ ଗୋ, ଇ ପିଲା କେନ୍ତା ଇଂଲିଶ ଜାନିଛେ। ତୁମେ ଯେନ୍ ମାଡ଼ ଲାଗଲ ନ। ଦୁତି ଗୋ। ଗୋ ବାବୁ। ତ ରାମଚନ୍ଦ୍ର ଯେତେବେଲେ ରାବଣକେ ମାଇଲେ, ହଁ ଗୋ। ସୀତାକେ ଖାଲି ବିଟପୀ ହେଇଥିବା ବୋଲି ଅଗ୍ନି ପରୀକ୍ଷା କରିଛନ୍। ଭଗବାନ। ତ ପଞ୍ଚବଟୀ ବନରେ ରାମଚନ୍ଦ୍ର ସୀତାକେ କହିଥିଲେ। କାଁ ବୋଲି କହିଥିଲେ ଗୋ? ତୁମେ ତିନି ବର୍ଣ୍ଣ ହବ। କେନ୍ କେନ୍ ବର୍ଣ୍ଣ? ସୀତା ସତ, ରଜ, ତମ ତିନି ବର୍ଣ୍ଣ। ତିନି ବର୍ଣ୍ଣ ହବ ବୋଲି କହିଥିଲେ। ତ ତିନିଟା ସୀତାରେ ବିଭକ୍ତ ହେଲେ। ହଁ, ହଁ। ସତ୍ୟ ସୀତା ଅଗ୍ନିକେ ଡାକିକରି ହଁ ଗୋ। ରାମଚନ୍ଦ୍ର ସମର୍ପଣା କରିଦେଲେ। ହଁ, ହଁ। ଯେ ମୁଇଁ ଯେନ୍ ସମୟରେ ହଁ ଗୋ ବାବୁ। ମୁଇଁ କହେମି, ଅଗ୍ନି ଦେବତା ସେ ସମୟରେ ସୀତାକେ ବାହାର କରିଦେବ। ହଁ, ହଁ। ରଜ ସୀତା ଅଙ୍ଗରେ। ହଁ, ହଁ। ତ ସଦା ସର୍ବଦା ତାଙ୍କର ଆତ୍ମାରେ ରଜ ସୀତା ଅଛି। ହଁ ଗୋ ବାବୁ। ଆଉ ଗୁଟେ ତମ ଗୁଣ ସୀତା କଲେ। ହଁ, ହଁ। ଆଗୋ ମୋର ଧନ। ହଁ, ହଁ। ଦୂତୀ ଗୋ। ହଁ, ହଁ। ଏ ମୋର ଧନ ମାଲି ଗୋ। ଦୂତୀ ସହି ଗୋ ଧନ। ହଁ, ହଁ। ମୁଇଁ ବୁଝାଇ କହେମି ତୋତେ। କହିଦିଅ। ଦୂତୀ ଗୋ, ବୁଝାଇ କହେମି ତୋତେ। ହଁ ଗୋ ବାବୁ। ଦୂତୀ ଗୋ। ହଁ, ହଁ। ଆର୍ ପୁରୁଣା କଥାକେ ଧନ ହେତେ ଦେଲ ତୁମେ ମତେ। ହଁ ତ। ଆର୍ ପୁରୁଣା କଥାକେ ଧନ ହେତେ ଦେଲ ତୁମେ ମତେ। ହଁ, ହଁ। ଆରେ ଧନ ମାଲି ଗୋ, ଦୂତୀ ସଇ ଗୋ ଧନ, ବୁଝାଇ କହେମି ତୋତେ। ଆରେ ବୁଝାଇ କହେମି ତୋତେ। ଦୂତୀ ଗୋ। ହଁ ଗୋ ବାବୁ। ସତ, ରଜ, ତମ ତିନିଟା ସୀତା ହେଇଥିଲେ। ହଁ, ହଁ। ଆଗୋ ତମ ଗୁଣ ସୀତାକେ ଲଙ୍କାର ରାବଣ ଗୋ। ହଏ, ହଏ। ନେଇ ଅଶୋକ ବନେ ରଖିଲା। ହଏ, ହଏ। ଆଗୋ ସଦା ସର୍ବଦା ଗୋ ରାବଣ ବୀର ଯେ। ହଏ ଗୋ ବାବୁ। ରାବଣ ସୀତା ପୂଜା କରୁଥିଲା। ମା ଗୋ, ସତେ? କେହି ନାଇଁ ଦେଖଲା ବେଲକେ ରାବଣ ଧୂପ ଦୀପ ନୈବେଦ୍ୟ ନେଇକରି ସୀତାକେ ପୂଜା କରୁଥିଲା। ହଁ ଗୋ ବାବୁ। ଆଗୋ ମୋର ଧନ। ହଁ, ହଁ। ହେଲେ ଲୋକ ଦେଖଲା ବେଲକେ କାଁ ବୋଲୁଛେ? କାଁ ବୋଲୁଛେ? ଆର୍ ବାନ୍ଧବୀ କରିଣ ମୁଇଁ ରଖିବି ବୋଲୁଛେ ସତେ। ମୋର୍ ପ୍ରାଣ ବଲ୍ଲଭୀ କରିବି ବୋଲୁଛେ ଗୋ ତେ ଜଗତେ। ଏ ଦୂତୀ ସଇ ଗୋ, ସୁନା ମୁଇଁ ଗୋ ଧନ, ବୁଝାଇ କହେମି ତୋତେ। ଆର୍ ବୁଝାଇ କହେମି ତୋତେ। ଦୂତୀ ଗୋ। ହଁ ଗୋ ବାବୁ। ଯେତେବେଲେ ରାବଣକେ ମାରିକରି ରାମଚନ୍ଦ୍ର ଯେତେବେଲେ ସୀତାକେ ଅଗ୍ନି ପରୀକ୍ଷା କରିଛନ୍, ହଁ, ହଁ। ତମ ଗୁଣ ସୀତାକେ ଅଗ୍ନି ପରୀକ୍ଷା କଲେ। ହଁ ଗୋ ବାବୁ। ଆଗୋ ମୋର ଧନ। ହଁ, ହଁ। ଆଗୋ ଅଗ୍ନି ଭିତରକୁ ପଶିଲେ ସେ ସୀତା ଗୋ, ସତ୍ୟ ସୀତା ବାହାରିଲେ। ମା, ସେନୁ ଗୁଟେ କଲା ଗୁଟେ ବାହାରି ପଡଲା। ଗୁଟେ ବାହାରି ପଡଲା। ଦେଖୁଛୁ। ଆଗୋ ମୋର ଧନ। ହଁ ଗୋ ବାବୁ। ସେ ସତ୍ୟ ସୀତା ଦ୍ୱାପର ଯୁଗରେ କିଏ ଜନ୍ମ ହେଲେ? କିଏ ହେଇଛେ? ହେଟା ତ ପଚାରୁଛି। ଆଗୋ ରୁକ୍ମିଣୀ ନାମରେ ସେଇ ସତ୍ୟ ସୀତା ଗୋ ଅଷ୍ଟ ପାଟବଂଶୀ ଯେ ହୋଇଲେ। ହଁ, ହଁ। କୃଷ୍ଣଙ୍କର ଶ୍ରେଷ୍ଠ ନାରୀ ରୁକ୍ମିଣୀ ହେଇକରି ଜନ୍ମ ହେଲେ। ସେମାନେ ହେନ୍ତା ହେଇକି ଜନ୍ମ ହେଇଛେ। ଏଟା ସତ୍ୟ ସୀତା। ହଁ, ହଁ। ତ ଦ୍ୱାରିକାରେ ସଦା ସର୍ବଦା ସେମାନେ ଲକ୍ଷ୍ମୀ ଅବତାର ହେଇଛନ୍। ହଁ ଗୋ ବାବୁ। ଯେ କି ରୁକ୍ମିଣୀ। ହଁ ଗୋ ବାବୁ। ଆଗୋ ମୋର ଧନ। ହଁ, ହଁ। ଆଗୋ ରଜ ସୀତା ପୁଣି ରାଧା ରୂପେ ଦୂତୀ ଗୋ ଗୋପରେ ହେଲେ ଜନମ। ହଁ, ହଁ। ସତ୍ୟ ସୀତା ରୁକ୍ମିଣୀ ହେଲେ, ହଁ, ହଁ। ରଜ ସୀତା ରାଧା ରୂପେ ଜନ୍ମ ହେଲେ। ଆଗୋ ତେଣୁ କରି ରାଧା ସଦା ସର୍ବଦା ଗୋ ମୋର ଆତ୍ମାରେ ଅଛେ ଗୋ ଧନ। ହଁ ଗୋ ବାବୁ। ଆର୍ ତମ ଗୁଣ ସୀତାର କଥା କହିଦେମି ମୁଇଁ ସତେ। ଆର୍ ତମ ଗୁଣ ସୀତାର କଥା କହିଦେମି ମୁଇଁ ସତେ। ହଁ, ହଁ। ଆର୍ ଦୂତୀ ସଇ ଗୋ, ସୁନା ମୁହିଁ ଗୋ ଧନ, ବୁଝାଇ କହେମି ତୋତେ। ଦୂତୀ, ବୁଝାଇ କହେମି ତୋତେ। ଦିଦି ଗୋ। ହଁ ଗୋ ବାବୁ। ସତ୍ୟ ସୀତା ରୁକ୍ମିଣୀ ହେଲେ। ହଁ, ହଁ। ତ ରଜ ସୀତା ରାଧା ରୂପରେ ଜନ୍ମ ହେଲେ। ହେ ଗୋ ବାବୁ। ତମ ଗୁଣ ସୀତା କିଏ ଜନ୍ମ ହେଇଛେ ବୋଲି ପଚରେଇଛ। ହଁ, ସେଟା ତ କହୁଛେଁ। ତ ତମ ଗୁଣ ସୀତା ପୁଷ୍କର ତୀର୍ଥକେ ଗଲା, ଶିବକେ ତପସ୍ୟା କରୁଛେ। ହଁ, ହଁ, ହଁ। ଶିବ ଆବିର୍ଭାବ ହେଲେ ଯେ ତୁମେ କାଁ ବର ମାଗବ, ମତେ ମାଗ। ମାଗ ବଏଲେ। ତମ ଗୁଣ ସୀତା କାଁ ବୋଲୁଛେ? କାଁ ବୋଲୁଛନ୍? ମତେ ରାବଣ ଚୁରେଇ ନେଇଗଲା ଯେତେବେଲେ, ମତେ ଯଜ୍ଞରେ ଗୁଟେ ଅନଳ ଜାଲିକରି ମତେ ପସେଇ ଦେଲେ। ହଁ, ହଁ। ଆର୍ ସେ ରାମଚନ୍ଦ୍ରଙ୍କର ଭଲିଆ ମତେ ଗୁଟେ ସ୍ୱାମୀଟେ ଦିଅ ବୋଲି। ଦେଖୁଛୁ ହେଟା। ରାମଚନ୍ଦ୍ରଙ୍କର ଭଲିଆ ସ୍ୱାମୀଟେ ଦିଅ, ରାମଚନ୍ଦ୍ରଙ୍କର ଭଲିଆ ଶାନ୍ତ ଶିଷ୍ଟ ହେଇଥାଉ, ହଁ, ହଁ। ରାମଚନ୍ଦ୍ରଙ୍କର ଭଲିଆ ଧନୁର୍ଦ୍ଧର ହେଇଥାଉ, ହଁ, ହଁ। ରାମଚନ୍ଦ୍ରଙ୍କର ଭଲିଆ ଜ୍ଞାନୀ ହେଇଥାଉ, ହଁ, ହଁ। ଆର୍ ରାମଚନ୍ଦ୍ରଙ୍କର ଭଲିଆ ସୁନ୍ଦର ହେଇଥାଉ। ଦେଖୁଛୁ। ବୋଲିକରି ପାଞ୍ଚଟା ବର ମାଗିଛନ୍। ହଁ, ହଁ, ହଁ। ଆଗୋ ମୋର ଧନ। ହଏ ଗୋ ବାବୁ। ଶିବ ଅସ୍ତୁ ହଉ ବୋଲିଥିଲେ। ହଁ, ହଁ। ସେ ତମ ଗୁଣ ସୀତା ଦ୍ୱାପର ଯୁଗରେ କିଏ ଜନ୍ମ ହେଲେ? କିଏ ଗୋ ବାବୁ? ଆଗୋ ଦ୍ରୌପଦୀ ରୂପରେ ଯଜ୍ଞ ଆର୍ କୁଣ୍ଡୁ ବାହାରିଲେ। ସେ ଦ୍ରୌପଦୀ ଯଜ୍ଞ ଅନଳରୁ ଜାତ ହେଲେ। ଓହୋ। ଆଗୋ ମୋର ଧନ। ହଏ ଗୋ। ପାଞ୍ଚଟା ବର ଯେତେବେଲେ ମାଗିଥିଲା, ହଁ, ହଁ। ଆଗୋ ପାଣ୍ଡବ ପାଞ୍ଚ ଭାଇ ଗୋ, ଆର୍ ଜନମ ହଇଲେ। ତ ବର ମାଗିଥିଲେ ରାମଚନ୍ଦ୍ରଙ୍କର ଭଲିଆ ଶାନ୍ତ ଶିଷ୍ଟ ଦୟାଲୁ ପୁରୁଷ। ହଁ, ହଁ। ତ କିଏ ସେ, କିଏ ଜନ୍ମ ହେଇଛନ୍? କିଏ ଗୋ? ଆଗୋ ଯୁଧିଷ୍ଠିର ଦେବ ଦୂତୀ ଆର୍ ହୋଇଲେ ଜନମ। ହଏ, ହଏ। ଆର୍ ସବୁବେଳେ ଶାନ୍ତ ଶିଷ୍ଟ ଆର୍ ଦୟାଲୁ ପରମ। ଆର୍ କାଁ ବୋଲିକରି ମାଗିଥିଲେ? କାଁ ବୋଲିକରି ମାଗିଥିଲେ? ରାମଚନ୍ଦ୍ରଙ୍କର ଭଲିଆ ବଳବାନ। ହଁ। ରାମଚନ୍ଦ୍ରଙ୍କର ଭଲିଆ କିଏ ବଳ ଧରିଛେ? କିଏ ଥିଲା ଗୋ? ଆଗୋ ଭୀମସେନ ଜନ୍ମ ହେଲେ ଆଗୋ ଦୂତୀ ସହି। ହଏ, ହଏ। ଆର୍ ଭୀମସେନର ବଳ ଦୂତୀ ଗୋ କାହାର ଯେ ନାହିଁ। ଆର୍ କାଁ ବୋଲି ମାଗିଥିଲେ? କାଁ ବୋଲି ମାଗିଥିଲେ ଗୋ? ତ ରାମଚନ୍ଦ୍ରଙ୍କର ଭଲିଆ ଧନୁର୍ଦ୍ଧର। ଆଗୋ। ଆଗୋ ଅର୍ଜୁନଙ୍କର ପରି ଦୂତୀ କେହି ନାହିଁ ବଳବାନ। ହଏ, ହଏ। ଆରେ ଧନୁ ଶସ୍ତ୍ର ଧରିଥିଲେ ଗୋ କମ୍ପେ ତ୍ରିଭୁବନ। ରାମଚନ୍ଦ୍ରଙ୍କର ଭଲିଆ ସୌନ୍ଦର୍ଯ୍ୟ ବୋଲିଥିଲେ। ହଁ, ହଁ, ହଁ। ଆଗୋ ନକୁଳଙ୍କର ପରି ଦୂତୀ ସୌନ୍ଦର୍ଯ୍ୟ କେହି ନାହିଁ। ଆରେ ସ୍ୱର୍ଗର ଇନ୍ଦ୍ର ଦେବତା ତାକୁ ପାଟ ବାନ୍ଧି ଜଇଁ। ରାମଚନ୍ଦ୍ରଙ୍କର ଭଲିଆ ଜ୍ଞାନୀ। ହଁ। ଆଗୋ ସହଦେବଙ୍କର ପରି ଗୋ ଜ୍ଞାନୀ ନାହିଁ ତ୍ରିଜଗତେ। ହଏ, ହଏ। ଆଗୋ ତମ ଗୁଣ ସୀତା ମାଗିଲା ଆର୍ ପାଞ୍ଚ ବରସତେ। ଦୂତୀ ଗୋ। ହଏ ଗୋ ବାବୁ। ସେ ତମ ଗୁଣ ସୀତା ଦ୍ରୌପଦୀ ଜନ୍ମ ହେଲେ, ହଁ, ହଁ। ଯେନ୍ ପାଞ୍ଚଟା ବର ମାଗିଥିଲା, ପାଣ୍ଡବ ପାଞ୍ଚ ଭାଇ ଜନ୍ମ ହେଲେ। ହଏ ଗୋ ବାବୁ। ଇଟା କେନ୍ ବହିର କଥା ଜାନିଛ କାଁ? କେନ୍ ବହିର କଥା ଗୋ? ଆଗୋ ବିଶ୍ୱାସ ଥିଲେ ଦେଖ, ଆରେ କଳ୍ପ ରାମାୟଣ। ହଏ, ହଏ। ଆରେ କଳ୍ପ ରାମାୟଣର କଥା କହେ ଚାଣ୍ଡାଲ ଯେହିନ। ଦୂତୀ ଗୋ। ହଏ ଗୋ ବାବୁ। ସୀତାର ଲାଗି ବୋଲିକରି ଲଙ୍କାର ଯୁଦ୍ଧ ହେଇଥିଲା। ହଁ, ହଁ। ସେ ତମ ଗୁଣ ସୀତା ଦ୍ରୌପଦୀ ରୂପେ ଜନ୍ମ ହେଲେ। ହଁ, ହଁ। ତେଣୁକରି ମହାଭାରତ ଯୁଦ୍ଧ ହେଲା। ତାକର୍ ଲାଗି ବୋଲି। ଇଥିର୍ ଲାଗି କହେସନ୍, ନାରୀର୍ ଲାଗି ଜୀବନ ଯାଏସି, ଇ ମାଟିର୍ ଲାଗି ଜୀବନ ଯାଏସି, ହଏ। ଆର୍ ଟଙ୍କା ପଇସା ଲାଗି ଜୀବନ ଯାଏସି। ହଏ ତ। ଆଗୋ ମୋର୍ ଧନ, ହଁ, ହଁ। ଇ କଥା ଯଦି ହେଲା, ଟାଇମ ନାଇନ, ମୋର୍ ମାଇକେ ଆନିଦେବ। ଆନିଦେବ।